आपण मैंने केबे एमती बाइगण गोटा मसला भजा करिसेंती कि नहीं खाइछंती कि नहीं मु जानिनी किंतु एटा होची मो मार रेसिपी आउ खाइबा पई बहुत ही टेस्ट। तो एठी मु सोरिष भाजी नेछि तापर पान मोहरी भाजी नेछि सोरिष पान मोहरी को ग्राइंडिंग कर नेछि एमती ग्राइंडिंग करके गोटे तार पाउडर बनै देबे। तापर देखंतु एमिति मु काटिछि बाइगण सेप एमिति काटि देबे। तापर ए जो आमे पान मोहरी आउ सोरिष ग्राइंडिंग करथिले सेथरे आमे लूण देई दबा आउ मरच गुंड देई दबा। तापर जो काटिकी बाइगण रखिथिले ସେଥିରେ ଆମେ ଏମିତି ପୁର ଦେଇଦେବା। ଏମିତି ଭଲ ଭାବରେ ପୁର ଦେଇ ସାରିଲା ପରେ ଆମେ ଏଠି ମୁଁ ନେଇଛି ପାଣି, କାହିଁକିନା ବେଶୀ ତେଲ ଖାଇଲେ ବି ଦେହ ପାଇଁ ବହୁତ ଖରାପ। ତ ଏଠି ମୁଁ ପାଣିଟା ଫୁଟିଗଲା ପରେ ମୁଁ ଏଠି ପକାଇ ଦେଇଛି ବାଇଗଣ। ତାପରେ ପାଣିଟା ପୁରା ମରି ସାରିଲା ପରେ ଏମିତି ଓଲଟେଇବେ। ତାପରେ ପାଣିଟା ମରି ସାରିଲା ପରେ ଏଠି ଟିକେ ତେଲ ଦେଇଦେବେ, ତେଲ ଦେଇକି ଟିକେ ଘୋଡ଼େଇ ଦେବେ। ତାପରେ ଏଠି ଆମର ରେଡ଼ି ହେଇଗଲା ବାଇଗଣ ଗୋଟା ମସଲା ଭଜା। ଆପଣମାନେ ବି ଏମିତି ଘରେ ଟ୍ରାଏ କରନ୍ତୁ ନିହାତି ଭାବରେ, ଆପଣମାନଙ୍କୁ ବହୁତ ଭଲ ଲାଗିବ। ଆଉ ପଖାଳ ସାଙ୍ଗରେ ଖାଇବାକୁ ତ ବହୁତ ଟେଷ୍ଟ ଲାଗେ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ।